ତ ଆଜ୍ଞା ଜୟ ଜଗନ୍ନାଥ, welcome କରୁଛି ମୋ ନୂଆ ଗୋଟେ ଫ୍ରେଶ୍ ବ୍ଲଗ୍। ତ ଆଜି ଅଛି ଏଙ୍ଗେଜଟା ଲକ୍ଷ୍ମୀ ବାହାଘର। ତ ଯାଉଛୁ ଫୁଲ ଫୁଲା ତୋଳିବାକୁ। ତ ଦେଖ, ଟାଇମ୍ ହେଲାଣି ଏବେ 5:30। ତ ମାଇକ୍ ଫାଇକ୍ ବଜେଇବା ପାଇଁ ଚାଲନ୍ତୁ। ଦେଖ, ତ ମାଇକ୍ ଅଛି, ବଜେଇବା। ତ ଏଇ ସବୁ ଡବାର ହେଇଯିବ କଣ ଇଏ ଫୁଟିଗଲେ, ଫୁଟେଇକି ନେବେ। ଘଣ୍ଟେ ଗଲେ ଆହୁରି ହେଇଯିବ। ଆଉ ଘଣ୍ଟେ ଗଲେ ଏ କଡ଼ଗୁରା ବା ନେଇ ଆସେ କଡ଼କୁ ବିଶୁଦ୍ଧରେ ବଡ଼ ବଡ଼ଟା କଡ଼ ନେଇଯା, ଉପୁଡ଼ିଯିବ। ଆଉ ଘଣ୍ଟେ ପରେ ଯଦି ଆସିବେ ଏତେବେଳକୁ। ତ ଦେଖିପାରୁଥିବେ, ଏଠି ପୁରିବା ପାଇଁ ଅଟା ଦଳା ହେଉଛି। ଅବିକା ବିକାଶ ଦଳୁଛନ୍ତି, ଦେଖନ୍ତୁ। ଏଇଟା ମୁଁ ଦଳିବି ଅବିକା। विराजो अधि पुरुष सजातो चैतमसुर। ओम चन्द्रभावनसो जात चक्षुषुजो जायत सुप्तादिवायुष्य प्राणस्य मुखागति जायत नभ्यङ्गासि अन्तरिक्षं च दोषभवतलं प्रभागं सहसोतातो। ଯା, ତୋ କାମନା ପୁରା ହେଇଗଲା। ଦେଖ, ଏତେ ବଡ଼ ଫୁଲ ହେଇ ଖସି ପଳେଇଲାଣି। ବସାରେ। ହଁ, ମୁଁ କଲ୍ କରିଥିଲି ଆଉ କହିଲେ ଭିଡ଼ିଓ କଲ୍ କରି ଦେଖେଇଲି। ପୁଣି ଫ୍ୟାମିଲି କଲ୍ କରିଛି, ଫ୍ୟାମିଲି କ'ଣ ହେଲାଣି। ଭିଡ଼ିଓ କଲ୍ ହେଲାଣି। ଖୁଡ଼ି ବଇଛି ଠାକୁର ଇଏରେ, ଠାକୁର ଇଏରେ। ବିଦ୍ୟାର୍ଥୀ ଆଚମନୀୟ ପିତା, ଜଗତର ପିତା, ବ୍ରହ୍ମାଣ୍ଡ ଦେବ ପିତା, ପଞ୍ଚ ପ୍ରାଣ ପିତା, ମହିଧରା ପିତା, ହେ ନାଥ ଭୂମି ପିତା, ମଙ୍ଗାଲ ଯଦି ସତ୍ୟ ସତ୍ୟ ହୁଁ ହୁଁ ଦୁର୍ଗେ ଭଗବତୀ ସମୟ ସ୍ୱାହା ଚଣ୍ଡିକା ରୂପେ ଓମ୍ ଦୁତ ପୁରୁଷ କିନ୍ତୁ ବେଶୀ ଭୟମେ ସବୁ କସିଦಂ। ଯଦି ସତ୍ୟ ସତ୍ୟ ହୁଁ ହୁଁ ଦୁର୍ଗେ ଭଗବତୀ ସମୟ ସ୍ୱାହା ଚଣ୍ଡିକା ରୂପେ ଓମ୍ ଦୁତ ପୁରୁଷ କିନ୍ତୁ ବେଶୀ ଭୟମେ ସବୁ କସିଦಂ। ଯଦି ସତ୍ୟ ସତ୍ୟ ହୁଁ ହୁଁ ଦୁର୍ଗେ ଭଗବତୀ ସମୟ ସ୍ୱାହା। ଗ୍ରାମ ଦେବତୀ ଚଣ୍ଡିକା ଦେବୀ ହୋମେ ସନ୍ତୁଷ୍ଟ ଭବ, ଯଜମାନସ୍ୟ ବରଦୋ ଭବ। ଯସ୍ୟା ଠିକ୍ ହୋମ ତସ୍ୟ ଶାନ୍ତି ଭବିଷ୍ୟତ ବ୍ରହ୍ମା ତ୍ୱं ବିଷ୍ଣୁ ତ୍ୱं ରୁଦ୍ର ତ୍ୱं ପ୍ରଜାପତି ତ୍ୱମେव ଜଗତାं ନାଥ ଅଗ୍ନିରୂପ ନମସ୍তুତେ, ଅଗ୍ନौ ସନ୍ତୁଷ୍ଟो ଭବ। ଓಂ ତ୍ରୟମ୍ବକं ଯଜାମହେ ସୁଗନ୍ଧି ପୁଷ୍ଟିବର୍ଦ୍ଧନम् ଉର୍ବାରୁକମିବଧନାत् ମୃତ୍ୟୁମୁଖୀୟମାମୃତାत् ସ୍ୱାହା ରାମେଶ୍ୱରାୟ ମହାରୁଦ୍ରାୟ। ଓಂ ତ୍ରୟମ୍ବକं ଯଜାମହେ ସୁଗନ୍ଧି ପୁଷ୍ଟିବର୍ଦ୍ଧନम् ଉର୍ବାରୁକମିବଧନାत् ମୁକ୍ତିମୁଖୀୟମାମୃତାत् ସ୍ୱାହା ମୁକ୍ତେଶ୍ୱରାୟ ମହାରୁଦ୍ରାୟ। ଓಂ ତ୍ରୟମ୍ବକं ଯଜାମହେ ସୁଗନ୍ଧି ପୁଷ୍ଟିବର୍ଦ୍ଧନम् ଉର୍ବାରୁକମିବଧନାत् ମୁକ୍ତିମୁଖୀୟମାମୃତାत् ସ୍ୱାହା ଜଳେଶ୍ୱରାୟ ମହାରୁଦ୍ରାୟ। ଓಂ ତ୍ରୟମ୍ବକं ଯଜାମହେ ସୁଗନ୍ଧି ପୁଷ୍ଟିବର୍ଦ୍ଧନम् ଉର୍ବାରୁକମିବଧନାत् ମୁକ୍ତିମୁଖୀୟମାମୃତାत् ସ୍ୱାହା ଈଶାନେଶ୍ୱରାୟ ମହାରୁଦ୍ରାୟ। ଓಂ ତ୍ରୟମ୍ବକं ଯଜାମହେ ସୁଗନ୍ଧି ପୁଷ୍ଟିବର୍ଦ୍ଧନम् ଉର୍ବାରୁକମିବଧନାत् ମୁକ୍ତିମୁଖୀୟମାମୃତାत् ସ୍ୱାହା ଅମରନାଥେଶ୍ୱରାୟ ମହାରୁଦ୍ରାୟ। ଓಂ ତ୍ରୟମ୍ବକं ଯଜାମହେ ସୁଗନ୍ଧି ପୁଷ୍ଟିବର୍ଦ୍ଧନम् ଉର୍ବାରୁକମିବଧନାत् ମୁକ୍ତିମୁଖୀୟମାମୃତାत् ସ୍ୱାହା ଚନ୍ଦନେଶ୍ୱରାୟ ମହାରୁଦ୍ରାୟ। ଓಂ ତ୍ରୟମ୍ବକं ଯଜାମହେ ସୁଗନ୍ଧି ପୁଷ୍ଟିବର୍ଦ୍ଧନम्। मृत्युमुखे भावदाय स्वाहाय कालेश्वराय महारुद्राय ओम त्र्यंबकं यजामहे सुगन्धिं पुष्टिवर्धनं मृत्युमुखे भावदाय स्वाहाय गोकर्णेश्वराय महारुद्राय ओम त्र्यंबकं यजामहे सुगन्धिं पुष्टिवर्धनं मृत्युमुखे भावदाय स्वाहा इदं लिंगराजेश्वराय महारुद्राय ओम त्र्यंबकं यजामहे सुगन्धिं पुष्टिवर्धनं मृत्युमुखे भावदाय स्वाहा इदं ज्ञानेश्वराय महारुद्राय ओम त्र्यंबकं यजामहे सुगन्धिं पुष्टिवर्धनं मृत्युमुखे भावदाय स्वाहा इदं आखण्डेश्वराय महारुद्राय ओम त्र्यंबकं यजामहे सुगन्धिं पुष्टिवर्धनं मृत्युमुखे भावदाय स्वाहा इदं धवलेश्वराय महारुद्राय ओम त्र्यंबकं यजामहे सुगन्धिं पुष्टिवर्धनं मृत्युमुखे भावदाय स्वाहा इदं कपिलेश्वराय महारुद्राय ओम त्र्यंबकं यजामहे।